ໄດ້ຂາຍຂອງອີກແລ້ວຄ່ະ ໄປຕາມວາດສະໜາພີ່ນ້ອງເອີຍ ມີແຕ່ແນວນັ້ນ ມື້ວານນີ້ພັດແມ່ນຍ່າງນຳແບັດແລ່ນເຂົ້າບ້ານ ໂອ້ຍ ໄປຫາເງິນໄດ້ແຕ່ເຕີມນ້ຳມັນນີ້ເວີຍ ແລ່ນເຂົ້າບ້ານ ມື້ນີ້ໄປຕໍ່ ຈັກຊິຈຸດໝາຍຊິຢູ່ໝ່ອງໃດເນາະ ໄປເບິ່ງກ່ອນ ມື້ວານກໍວ່າຊິໄປນອນເດ້ ແຕ່ວ່າໄດ້ກັບມານອນຢູ່ ອັນ ນ້ອງມີເງິນມາຄືເກົ່າລະ ເທິງຫຼັງບ້ານ ໂອ້ ເທິງຫຼັງລົດ ຢູ່ບ້ານ ໂອ້ຍ ມື້ນີ້ກໍໄປເບິ່ງ ໄປຮອດໃສ ໄປເຕີມນ້ຳມັນໄດ້ເຮົາກໍໄປ ເຕີມນ້ຳມັນບໍ່ໄດ້ເຮົາກໍກັບຕົວະ ຢູ່ຊື່ໆ ຈັກຊິເຮັດຈັ່ງໃດຢູ່ເນາະ ຢູ່ບໍ່ເປັນແໝ. ຕັ້ງໜ້າຂຶ້ນພູ ຂວມພູພຸ້ນລະມື້ນີ້ ລອງເບິ່ງ ຫາເທື່ອວ່າ ອັນ ເປັນຈັ່ງບຸນເນາະ ໄປຕາມວາດສະໜາເຮົານັ້ນລະ ຫາຢູ່ຫາກິນ ກິນແຕ່ເງິນບາດເກົ່າ ກິນ ມີເທົ່າໃດກໍບໍ່ຍັງລະ ກິນເງິນບາດເກົ່າ ເຮົາບໍ່ມີໄຮ່ເຮັດເນາະ ເຮົາກໍໄປຫາບາດໃໝ່ມາກິນແດ່ ກິນບາດເກົ່າແດ່ ບາດໃໝ່ແດ່ ໄປຊັ້ນຕົວະ ເຮັດຈັ່ງໃດ ບໍ່ຫາກໍບໍ່ໄດ້ເດ້ຄົນເຮົານະ ກິນເຫັນຫຍັງກໍຢາກນຳເພິ່ນຢູ່ນີ້ລະ ກິນໄດ້ກໍໄປຫາໄດ້. ພໍ່ໃຫຍ່ວ່າ ຢ່າຟ້າວນອນໄວຫຼາຍ ວ່າຊັ້ນວ່າ ບໍ່ທັນໄດ້ເຂົ້າບ້ານເທື່ອ ນອນແລ້ວ ວ່າຊັ້ນ ເຮັດແດ່ຄລິບຫັ້ນ ວ່າຊັ້ນວ່າ ກໍເລີຍໄດ້ເຮັດຄລິບຫາໝູ່ ຖາມຫາໝູ່ຫັ້ນລະ. ຍາມມື້ເຊົ້າມາກໍເປັນວຸ້ນໆຢູ່ເນາະ ຈັກວ່າເຮັດອີ່ຫຍັງແດ່ ຄົນເຮົານີ້ກໍໄດ້ ຈ້າ ແມ່ນເພິ່ນໃສ່ຊື່ວ່າຄົນດີໃຫ້ ຄົນໄປຄົນມາ ເຈຍໄກ່ເຈຍຫຍັງເຮ່ຍແຕກເຮ່ຍແຕນໄປຊັ້ນແລ້ວ. ບາດນີ້ກໍ ພໍ່ໃຫຍ່ລາວຟ້າວກິນເດ້ ລາວກິນມຸບໆແລ້ວ ແລ້ວລູກຊາຍວ່າ ຖ້າເບິ່ງເດີຫັ້ນ ຂ້ຽວໝູ່ເດ້ບາດນີ້ ຂົນຂອງຂຶ້ນລົດຕຶງຕັງຕຶງຕັງ ໝູ່ບໍ່ທັນໄດ້ມ້ຽນຖ້ວຍ ໝູ່ບໍ່ທັນໄດ້ມ້ຽນຖ້ວຍ ຂົນຂອງຂຶ້ນລົດ ຫໍ່ຜ້າແລ່ນນຳຜົວຄືເກົ່າຫັ້ນລະ. ມື້ນີ້ກໍໄດ້ ຫໍ່ຜ້າແລ່ນນຳກົ້ນຄືເກົ່າຫັ້ນລະ ກວ່າຊິແລ້ວເນາະ ຜູ້ຍິງເຮົານະຫຼາຍຢ່າງ. ເອົາ ຕາມນີ້ລະພີ່ນ້ອງ.